जयतीममेव तेन लोकमभिजयति यं द्वितीयमन्तरिक्षं तेन यं तृतीयममुमेव तेन लोकमभिजयति यदेते गृह्यन्त येषां लोकानामभिजित्या उत्तरेष्वहः समुतो उत्तरेषु अहस्वमुतो उत्तरेष्वहः स्वमुतोर्वाञ्चो गृह्यन्तेऽभिजित्यै इवेमान् अभिजित्यैवेमान् लोकान् पुनरिमं लोकं प्रत्यवरोहन्ति यत्पूर्वेष्वः स्वितः पराञ्चो गृह्यन्ते तस्मादितः पराञ्च इमे लोका यदुत्तरेष्वः स्वमुतोर्वाञ्चो गृह्यन्ते तस्मादमुतोर्वाञ्च इमे लोकास्तस्मादयातयाम्नो लोकान् मनुष्या उपजीवन्ति ब्रह्मवादिनो वदन्ति कस्मात् सत्याद् अभ्य ओषधयः सम्भवन्त्योषधयो मनुष्याणाम् अन्नं प्रजापतिं प्रजा अनुप्रजायन्त इति परानन्विति ब्रूयाद्यद्गृह्णात्यभ्यस्वौषधीभ्यो गृह्णामीति तस्मादभ्यवोषधयं सम्भवन्ति यद्गृह्णात्योषधीभ्यस्त्वा प्रजाभ्यो गृह्णामीति तस्मादोषधयो मनुष्याणामन्नं यद्गृह्णाति प्रजाभ्यस्त्वा प्रजापतये गृह्णामीति तस्मात् प्रजापतिं ಪ್ರಜಾ ಅನುಪ್ರಜಾಯಂತೆ. ಈ ಅನುವಾಕದಲ್ಲಿ ಪ್ರಜಾ ಸೃಷ್ಟಿ ಹೇಗೆ ಉಂಟಾಯಿತು ಅನ್ನೋದನ್ನ ಹೇಳ್ತಾ ಇದ್ದಾರೆ. ಆರಂಭ ಸೃಷ್ಟಿ, ಸೋಕಾಮಿ ಅವನೊಬ್ಬನೇ ಇದ್ದ, ಬಸ್ಯಾಂ ಪ್ರಜಾಯೇಯ, ನಾನು ಅನೇಕವಾಗಬೇಕು ಅಂತ ಅವನು ಸಂಕಲ್ಪಿಸಿದ್ದು. ಆಮೇಲೆ ಲೋಕಗಳ ಕಲ್ಪನೆ ಅದೆಲ್ಲ ಒಂದೊಂದೇ ಬಂದಿದ್ದು. ಆಮೇಲೆ ಏನು ಹೇಳೋಕ್ ಬಂದೆ ಅಂದ್ರೆ, ಉಪನಿಷತ್ತಿನಲ್ಲಿ ಹೇಳಿದ ಮಾತು ವೇದಕ್ಕಾಗ್ಲಿ ಅಥವಾ ಇನ್ನೊಂದು ಉಪನಿಷತ್ತಿಗೂ ಎಲ್ಲೂ ಕಾಂಟ್ರಡಿಕ್ಷನ್ಸ್ ಇಲ್ಲ. ಆಕಾಶಾದ್ ವಾಯು, ಆಕಾಶದಿಂದ ವಾಯು ಉಂಟಾಯಿತು. ವಾಯೋಹೋ ಅಗ್ನಿ, ಅಗ್ನೇರಾಪಃ, ಅದ್ಭ್ಯಃ ಪೃಥಿವಿ, ಪೃಥಿವ್ಯಾ ಓಷಧಯ, ಓಷಧಿಭ್ಯೋ ಅನ್ನಂ, ಅನ್ನಾತ್ ಪುರುಷಃ. ಪ್ರಜಾಪತಿ ಇವ ಚತುರ್ಮುಖ ಬ್ರಹ್ಮನಿಗೆ ನಾಲ್ಕು ವಿಧದ ಸೃಷ್ಟಿಯನ್ನು ಮಾಡಬೇಕಾದ್ರೆ ನೀನು ನಡೆಸು ಅಂತ ಅನ್ಬೇಕಾದ್ರೆ ಏನಿದೆಯೋ ಹಿಂದಿನ ಕಲ್ಪದಲ್ಲಿ ಸೃಷ್ಟಿ, ಅದೇ ರೀತಿ ಯಥಾ ಪೂರ್ವಮ ಕಲ್ಪಯತ್, ಇವೆಲ್ಲ ಬರುವಂತದ್ದು. ಅಂದ್ರೆ ಸರ್ವಂ ಸಮಂಜಸಂ, ಇದು ರಾಮಾನುಜರ ದೃಷ್ಟಿಕೋನ. ನೀನು ಅಲ್ಲೇನೋ ಬೇರೆ ಹೇಳ್ತಲ್ಲ, ಇಲ್ಲೇನೋ ಹೇಳ್ತಲ್ಲ, ಇಲ್ಲ, ಎಲ್ಲ ಕಡೆನೂ ಅದೇನೇನೆ. ಒಂದ್ ಕಡೆ ಹೇಳಿದ್ ಸಂಗ್ರಹವಾಗಿ ಹೇಳಿದ್, ಇನ್ನೊಂದ್ ಕಡೆ ಒಂದ್ ಕಡೆ ಮೂರ್ ಲೋಕ ಅಂತ ಹೇಳಿದ್, ಇನ್ನೊಂದ್ ಕಡೆ ಏಳು ಲೋಕ ಅಂದ್ರು, ಇನ್ನೊಂದ್ ಕಡೆ 14, ಚತುರ್ದಶ ಭುವನಾತ್ಮಕ ಅಂಡಂ. ಹಾಗಾದ್ರೆ ಇದ್ ಸರಿನೋ ಅದ್ ಸರಿನೋ ಅಂದ್ರೆ ಎಲ್ಲಾನು ಸರಿ. ಹೇಗ್ ಸರಿ ಅಂದ್ರೆ ನೀವು ಸಂಗ್ರಹವಾಗಿ ಹೇಳ್ಬೇಕಾದ್ರೆ, ನೀವು ಈ ಮ್ಯಾಪ್ ಲೊಕೇಶನ್ ನೀವು ಹೋಗ್ಬೇಕಾದ್ರೆ ಸುಮ್ನೆ ಅಲ್ಲಿಂದ ನೋಡ್ಬೇಕಾದ್ರೆ ಏನೋ ಒಂದಿದೆ, ಅದನ್ನ ಬಿಡಿಸ್ತಾ ಬಿಡಿಸ್ತಾ ಒಳಕ್ ಹೋದ್ರೆ ಹೇಗೆ ಇರುತ್ತೆ, ಎಲ್ಲ ವಿವರಗಳು ಬರುತ್ತೆ ಹೇಗೋ ಆ ರೀತಿನಲ್ಲಿ ಇಲ್ಲೂ ಕೂಡ ಸೃಷ್ಟಿ ಕ್ರಮವನ್ನ ಪೂರ್ಣವಾಗಿ ಮೊದಲು ಮೂರು ಲೋಕ, ಮೂರು ಲೋಕಗಳು ಭೂಹು ಭುವಃ ಸುವಹ ವ್ಯಾಹೃತಿಗಳು. ಈ ವ್ಯಾಹೃತಿ ಮಂತ್ರಗಳು ಎಷ್ಟು ಮುಖ್ಯವಾಗತ್ತೆ ಪ್ರತಿ ಒಂದ್ರಲ್ಲೂ ಕೂಡ. ಅದ್ ಹೇಳಿದ್ರೆ ಸಮಸ್ತ ಲೋಕಗಳನ್ನು ನೆನೆಸಿಕೊಂಡಂತೆ. ಅವರು ತಿರುಪಣಾಳ್ವಾರ್ ಜ್ಞಾನಂ ಏಳು ಮುಂಡಾನ್ ಅಂದ್ರು, ಏಳು ಲೋಕ ಅಂದ್ರು. ಇದೇನ್ ಏಳೇ ಹೇಳ್ತಲ್ಲ, ಮೂರು ಅಂತ ಹೇಳ್ತಿದ್ರಲ್ಲ, ಈ 14 ಕನ್ಫ್ಯೂಷನ್ನೇ ಬೇಡ. ಮೂರು ಅಂತ ಹೇಳಿದ್ದು ಸರಿನೇ, ಏಳು ಅಂತ ಹೇಳಿದ್ದು ಸರಿನೇ, 14 ಅಂತಿದ್ದು ಸರಿನೇ. ಈ ರೀತಿನೇ. ಶುರು ಮಾಡಿ. वै यद्यज्ञेन नावारुन्धत तत्परैरवारुन्धत तत्पराणां परत्वं यत्परे गृह्यन्ते यदेव यज्ञेन नावारुन्धे तस्यावरुध्यै यं प्रथमं गृह्णातीममेव तेन लोकमभिजयति। यं द्वितीयमन्तरिक्षं तेन यं तृतीयममुमेव तेन लोकमभिजयति यदेते तृप्यन्त येषां लोकानामभिजित्यै ಉತ್ತರೇಶ್ವಸ್ವಮುದೋರ್ವಾಂಚೋ ಅಭಿಜಿತ್ಯೈ ಉತ್ತರೇಕಿರದೆ ಅಂದ್ ಅಭಿಜಿತ್ಯಾ ಪಣ್ಕ್ಯೊಂಗು ಎಂತಕ್ಕೆ ಉಕಾರ ಮುಂದ್ಗಡೆ ಇದೆ. ಐತ್ವ ಏತ್ವ ಇರೋದು ಆ ಆಗುತ್ತೆ. ಅಭಿಜಿತ್ಯ ಪದ ಬಿಡಿಸೋದು ಅಷ್ಟೇನೆ ಕರೆಕ್ಟ್, ಅಭಿಜಿತ್ಯೈ. ಆದ್ರೆ ಇಲ್ಲಿ ಅಭಿಜಿತ್ಯ ಉತ್ತರೆ. ಲೋಕಾನಾಮಭಿಜಿತ್ಯಾ ಉತ್ತರೇಶ್ವಃ ಸ್ವಮುತೋರ್ವಾಂಚೋ ನೃತ್ಯಂತೆ ವಿಜಿತ್ಯೈವೇ ಮಾಂ ಲೋಕಾನ್ ಪುನರಿಮಂ ಲೋಕಂ ಪ್ರತ್ಯವರೋಹಂತಿ ಯತ್ಪೂರ್ವೇಷ್ವಃ ಸ್ವಿತಃ ಪರಾಂಚೋ ನೃತ್ಯಂತೆ ತಸ್ಮಾದಿತಃ ಪರಾಂಚ ತಸ್ಮಾತ್ ಸರಿ ಬೇಕಿರದ ತಸ್ಮಾದಿತಃ ನಿಕರ್ದ. ತಸ್ಮಾದಿತಃ ಹಾ ಸರಿ ಹಾ. ತಸ್ಮಾದಿತಃ ಪರಾಂಚ ಇಮೇ ಲೋಕಾ ಯದುತ್ತರೇಷ್ವಃ ಸ್ವಮುತೋರ್ವಾಂಚೋ ನೃತ್ಯಂತೆ ತಸ್ಮಾದಮುತೋರ್ವಾಂಚ ಇಮೇ ಲೋಕಾಸ್ತಸ್ಮಾದಯಾದಯಾಂ ನೋ ಲೋಕಾನ್ ಮನುಷ್ಯಾ ಉಪಜೀವಂತಿ ಬ್ರಹ್ಮವಾದಿನೋ ವದಂತಿ ತಸ್ಮಾತ್ ಸತ್ಯಾದಭ್ಯ ಓಷಧಯಃ ಸಂಭವಂತ್ಯೋಷಧಯಃ ಮನುಷ್ಯಾಣಾಂ. ಓಷಧಯೋ ಮನುಷ್ಯ. ಓಷಧಯೋ ಮನುಷ್ಯ, ಓಷಧಯ ಪದ ಬಿಡಿಸಿದಾಗ ಅದು ಓಕಾರ ಬರುತ್ತಲ್ಲಿ. ಓಷಧಯೋ ಮನುಷ್ಯ. ಭವಂತ್ಯೋಷಧಯೋ ಮನುಷ್ಯಾಣಾಮನ್ನಂ ಪ್ರಜಾಪತಿಂ ಪ್ರಜಾ ಅನುಪ್ರಜಾಯಂತ ಇತಿ ಪರಾನಂದಿತಿ ಬ್ರೂಯಾದ್ಯತ್ ಗೃಹ್ಣಾತಿ ಅದ್ಭ್ಯಃ ಓಷಧಿಭ್ಯಃ ಗೃಹ್ಣಾತ್ಯದ್ಭ್ಯಸ್ತ್ವೌಷಧೀಭ್ಯೋ ಬ್ರೂಯಾದ್ಯತ್ ಗೃಹ್ಣಾತ್ಯದ್ಭ್ಯೌಷಧೀಭ್ಯೋ ಇನ್ನೊಂದು ಬ್ರೂಯಾದ್ಯತ್ ಗೃಹ್ಣಾತ್ಯದ್ಭ್ಯೌಷಧೀಭ್ಯೋ ಅದ್ಭ್ಯಸ್ತ್ವೌಷಧೀಭ್ಯೋ ಅದ್ಭ್ಯಸ್ತೌಷಧೀಭ್ಯೋ ಸಾಕ್ ವಾವತ್ತು ಅದ್ಭ್ಯಸ್ತ್ವೌಷಧೀಭ್ಯೋ ಅದ್ಭ್ಯಸ್ತ್ಯೌಷಧೀಭ್ಯೋ ಇಲ್ಲವರೆಗೆ ಇನ್ನು ಅದ್ಭ್ಯಸ್ತ್ವೌಷಧೀಭ್ಯೋ ಅದ್ಭ್ಯಸ್ತ್ವೌಷಧೀಭ್ಯೋ இப்போ சரியாச்சு. சொல்லுங்க முன்க. ಗೃಹ್ಣಾಮೀತಿ ತಸ್ಮಾದಭ್ಯಗೋಷಧಯಃ ಸಂಭವಂತಿ ಯತ್ ಗೃಹ್ಣಾತ್ಯೋಷಧೀಭ್ಯಸ್ತ್ವಾ ಪ್ರಜಾಭ್ಯೋ ಗೃಹ್ಣಾಮೀತಿ ತಸ್ಮಾದೋಷಧಯೋ ಮನುಷ್ಯಾಣಾಮನ್ನಂ ಯತ್ ಗೃಹ್ಣಾತಿ ಪ್ರಜಾಭ್ಯಸ್ತ್ವಾ ಪ್ರಜಾಪತಯೇ ಗೃಹ್ಣಾಮೀತಿ ತಸ್ಮಾತ್ ಪ್ರಜಾಪತಿಂ ಪ್ರಜಾ ಅನುಪ್ರಜಾಯಂತೆ ದೇವಾ ವೈ ಯಜ್ಞೇನ ನಾವಾರುಂಧತ ತತ್ಪರೈರವಾರುಂಧತ ತತ್ಪರಾಣಾಂ ಪರತ್ವಂ ಯತ್ಪರೇ ಗೃಹ್ಯಂತೆ ಯದೇವ ಯಜ್ಞೇನ ನಾವರುಂಧೇ ತಸ್ಯಾವರುಂಧೇಯಂ ಪ್ರಥಮಂ ಗೃಹ್ಣಾತೀಮಮೇವ ತೇನ ಲೋಕಮಭಿಜಯತಿ ಯಂ ದ್ವಿತೀಯ ಅಂತರಿಕ್ಷಂ ತೇನ ಯಂ ತೃತೀಯಮಮುಮೇವ ತೇನ ಲೋಕಮಭಿಜಯತಿ ಯದೇತೆ ಯಂತ ಯೇಷಾಂ ಲೋಕಾನಾಮಭಿಜಿತ್ಯಾ ಉತ್ತರೇಷ್ವಃ ಸ್ವಮುತ್ತೋರ್ವಾಂಚೋ ಗೃಹ್ಯಂತೆ ವಿಜಿತ್ಯೈವೇಮಾನ್ ಲೋಕಾನ್ ಪುನರಿಮಂ ಲೋಕಂ ಪ್ರತ್ಯವರೋಹಂತಿ ಯತ್ಪೂರ್ವೇಷ್ವಃ ಸ್ವಿತಃ ಪರಾಂಚೋ. गृह्यन्ते तस्मादितः पराञ्च इमे लोका यदुत्तरेष्वः स्वमुतो वाञ्चो गृह्यन्ते तस्मादमुतोर्माञ्च इमे लोकास्तस्मादयातयामो लोकान् मनुष्या उपजीवन्ति ब्रह्मवादिनो वदन्ति तस्मात् सत्यादभ्य ओषधयः सम्भवन्त्योषधयो मनुष्याणां मन्नं प्रजापतिं प्रजा अनुप्रजायन्त इति परानन्विति ब्रूयाद्यद्गृह्णात्यद्यस्वौषधीभ्यो गृह्णामीति तस्मादभ्यगोषधयः सम्भवन्ति यद्गृह्णात्योषधीभ्यस्त्वा प्रजाभ्यो गृह्णामीति तस्मादोषधयो मनुष्याणामन्नं यद्गृह्णाति प्रजाभ्यस्त्वा प्रजापतये गृह्णामीति तस्मात् प्रजापतिं प्रजा अनुप्रजायन्ते। अभिजित्या ओषधयोष्टा चत्वारिगं षच्च अभिजित्या ओषधयोष्टा चत्वारिगं षच्च अभिजित्या ओषधयोष्टा चत्वारिगं षच्च प्रजापतिर्देवासुरानसृजत तदनु यज्ञोऽसृजत यज्ञं छन्दागंसि ते विश्वञ्चो ವ್ಯಕ್ರಾಮನ್ ಛೋ ವ್ಯಕ್ರಾಮನ್ನೇ ನಕಾರ ಇದೆ, ಮುಂದಕ್ಕೆ ಸಹ ಇದೆ, ಅದಕ್ಕೆ ಥಾ ಬರುತ್ತಲ್ಲಿ. ವ್ಯಕ್ರಾಮನ್ ಛೋ ಸುರ ಅನು ಯಜ್ಞೋಪಾಕ್ರಾಮದ್ ಯಜ್ಞಂ ಛಂದಾಗಂಸಿ ತೇ ದೇವ ಅಮನ್ಯಂತಾಮೀವಾ ಇದಮಭೂವನ್ ಯದ್ವಯಗ್ಗಸ್ಮ ಇತಿ ತೇ ಪ್ರಜಾಪತಿಮುಪಾಧಾವಂಥೋ ಬ್ರವೀತ್ ಪ್ರಜಾಪತಿಶ್ಛಂದಸ ವೀರ್ಯಮಾದಾಯ ತದ್ವಪ್ರದಾಸ್ಯಾಮೀತಿ ಸ ಛಂದಸಾಂ ವೀರ್ಯಮಾದಾಯ ತದೇಭ್ಯಃ ಪ್ರಾಯಚ್ಛತ್ತದನು ಛಂದಾಗಸ್ಯಪಾಕ್ರಮನ್ ಛಂದಾಗಂಸಿ ಯಜ್ಞಸ್ತತೋ ದೇವಾ ಅಭವನ್ ಪರಾಸುರಾ ಯ ಏವಂ ಛಂದಸ ವೀರ್ಯಂ ವೇದಾಷ್ಟಾವಯಾಸ್ತು ಶ್ರೌಷಡ್ಯಜ ಯೇ ಯಜಾಮಹೇ ವಷಟ್ಕಾರೋ ಭವತ್ಯಾತ್ಮನಾ ಪರಾಸ್ಯ ಭ್ರಾತೃಂ ಯೋ ಭವತಿ ಬ್ರಹ್ಮವಾದಿನೋ ವದಂತಿ ಕಸ್ಮೈ ಕಮಧ್ವರ್ಯುರಾಶ್ರಾವಯತೀತಿ ಛಂದಸಾಂ ವೀರ್ಯಾಯೇತಿ ಬ್ರೂಯಾದ್ಯೇತದ್ವೈ ಛಂದಸಾಂ ವೀರ್ಯಮಾಷ್ಟಾವಯಾಸ್ತು ಶ್ರೌಷಡ್ಯಜ ಯೇ ಯಜಾಮಹೇ ವಷಟ್ಕಾರೋ ಯ ಏವಂ ವೇದ ಸವೀರ್ಯೈರೇವ ಛಂದೋಭಿರಕ್ಷತಿ ಯತ್ಕಿಂಚಾರ್ಚತಿ ಯದಿಂದ್ರೋ ವೃತ್ರಮಹನ್ನಮೇಧ್ಯಂ ತದ್ಯದ್ಯತಿ ನಪಾವಪದೇ ಅಪಾವಪದಮೇಧ್ಯಂ ಯದ್ಯತೀತನಪಾವಪದೇ ಪದಮೇಧ್ಯಂ ತದತ ಕಸ್ಮಾದೈಂದ್ರೋ ಯಜ್ಞ ಆಸರ್ಗಸ್ಥಾತೋರಿತ್ಯಾಹುರಿಂದ್ರಸ್ಯ ವಾ ಏಷಾ ಯಜ್ಞಿಯಾ ತನೋರ್ಯದ್ಯಜ್ಞಸ್ತಾಮೇವ ತದ್ಯಜತಿ ಯ ಏವಂ ವೇದೋಪೈನಂ ಯಜ್ಞೋ ನಮತಿ. ಯಜಂತಿ ಯಜಂತಿ ತದನೋ ಯಜ್ಞೋ ತದ್ಯಜಂತಿ ವ ತದ್ಯಜ ಯಜತಿ. ಒಂದ್ ನಿಮಿಷ, ಏನೋ ಹೇಳ್ತಾ ಇದ್ದಾರೆ, ಏನು?